ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ، ܒܚܕܝܐ ܝܘܢ ܡܢܕܪܫ ܒܬ ܦܩܚ ܒܐܘܕܠܐ ܘܡܚܠܝܬܐ ܒܛܠܒܢ ܕܐܢܝ ܟܡܐ ܥܕܢܐ ܪܚܩܐ ܠܚ ܬܦܝܩܐ، ܐܝܢܐ ܫܟܝܪܐ ܐܠܗܐ ܟܠ ܡܢܕܝ ܣܠܡܬ ܝܠܗ ܘܨܦܝܝ ܝܠܗ. ܐܕܝܐ ܐܝܬܠܝ ܚܕ ܗܩܝܬ ܐܕܝܘܡ ܒܘܬ ܐܢ ܓܡܥܝ ܐܢܫ̈ܐ ܕܙܠܘܡܐ ܠܐܘܕܠܐ، ܕܐܟܝ ܡܨܝ ܩܕ ܬܓܒܪܝ ܠܗ، ܩܕ ܡܨܝ ܥܒܕܝ ܠܗ ܗܘ ܫܘܠܐ ܕܒܥܝ ܠܗ. ܘܐܗܐ ܗܩܝܬ ܝܠܗ ܡܢ ܟܬܒܐ ܕܓܠܝܠܐ ܘܕܡܢܐ، ܘܝܠܗ ܦܣܘܩܐ ܕܐܪܝܐ ܘܬܘܪܐ، ܦܬܐ ܕ44. ܒܐܡܪܐ ܐܢ ܓܡܥ ܠܗܘܢ ܐܢܫ̈ܐ ܙܠܘܡܐ ܥܠ ܙܟܝܐ، ܝܥܢܝ ܚܕ ܐܢܫܐ خالص، ܨܦܝܐ، ܘܦܫܝܛܐ، ܟܐ ܡܨܝ ܕܡܛܠܩܝ ܠܗ ܐܦܢ ܙܒܘܢܐ ܝܢܐ ܘܐܘܢ ܚܝܠܢܐ. ܐܝܟ ܕܩܛܠ ܠܗܘܢ ܠܕܝܒܐ ܘܩܛܠ ܠܗܘܢ ܕܝܒܐ ܘܥܪܒܐ ܘܟܩܠ ܠܓܘܡܠܐ. ܦܚܠܬܐ، ܕܝܒܐ ܘܩܪܓܐ ܘܟܩܠ ܠܓܘܡܠܐ. ܟܕ ܓܡܥ ܠܗܘܢ ܥܠܗ ܒܩܠܒܘܬܐ ܘܒܢܗܩܘܬܐ، ܘܐܡܝܪܗ ܐܪܝܐ ܕܡܗܩܝ ܠܝ ܐܝܐ ܩܨܬ. ܐܡܝܪܗ ܬܫܪܒܐ، ܟܐ ܡܗܩܝ ܕܐܝܬ ܗܘܐ ܚܕ ܐܪܝܐ ܒܚܕ ܡܝܫܐ ܥܠ ܡܪܙܐ ܕܚܕܐ ܐܘܪܚܐ، ܘܐܝܬ ܗܘܐ ܠܗ ܬܠܬܐ ܚܒܪ̈ܘܬܐ. ܝܗܘܐ ܕܝܒܐ ܘܩܪܓܐ ܘܟܩܠ. ܘܚܕ ܝܘܡܐ ܚܕܟܡܐ ܪ̈ܥܝܐ ܥܒܝܪܗܘܢ ܒܕܗܝ ܐܘܪܚܐ، ܘܡܢܝܗܝ ܐܝܬ ܗܘܐ ܚܕ ܓܘܡܠܐ، ܘܦܝܫܠܗ ܓܘܡܠܐ ܡܢܝܗܝ ܠܒܬܪܐ، ܘܥܒܝܪܗ ܓܘ ܕܗܘ ܡܝܫܐ ܗܠ ܕܡܛܐ ܠܗ ܠܟܣ ܐܪܝܐ. ܐܡܝܪܗ ܩܬܗ ܐܪܝܐ، ܡܐܝܟܐ ܐܬܐ ܠܘܟ؟ ܡܐܝܟܐ ܐܬܐ ܠܟ؟ ܐܡܝܪܗ ܩܬܗ ܡܢ ܦܠܢ ܕܘܟܐ. ܐܡܝܪܗ ܡܘܕܝ ܝܠܗ ܡܛܠܒܟ؟ ܐܡܝܪܗ ܒܠ، ܟܠ ܡܢܕܝ ܕܦܩܕ ܠܝ ܡܠܟܐ. ܐܡܝܪܗ ܦܘܫ ܠܟܣܠܢ ܒܪܗܛܘܬܐ ܘܒܫܝܢܐ ܘܒܘܫܝܘܐ. ܘܦܝܫܠܗ ܓܘܡܠܐ ܟܣ ܐܪܝܐ ܪܒܐ ܥܕܢܐ ܪܚܬܐ. ܘܦܠܝܛ ܠܗ ܐܪܝܐ ܒܚܕ ܡܢ ܝܘܡܢ̈ܐ ܠܨܝܕܐ ܘܬܦܝܩ ܠܗ ܒܚܕ ܦܝܠܐ، ܚܕ ܦܝܠܐ ܚܝܠܢܐ، ܘܦܠܫ ܠܗ ܥܡܗ ܚܕ ܦܠܫܐ ܚܝܠܢܐ، ܘܦܘܪܬܟ ܠܗ ܡܢܗ ܟܕ ܡܚܝܐ ܘܕܘܪܒܢܐ. ܝܥܢܝ ܦܝܠܐ ܡܚܝܐ ܝܗܘܐ ܩܐ ܐܪܝܐ ܘܕܘܪܒܢܗ، ܘܡܫܪܫܘܪܐ ܕܡܐ ܡܢܗ، ܣܒܒ ܕܘܪܒܢܐ ܝܗܘܐ ܦܝܠܐ ܒܢܘܒܗ. ܘܡܛܐ ܠܗ ܠܡܢܙܠܗ ܘܢܦܠ ܠܗ ܘܐܚܪܢܐ ܠܐ ܝܗܘܐ ܒܡܨܝܐ ܕܓܘܓ ܘܠܐ ܕܦܠܛ ܒܬܪ ܨܝܕܐ. ܘܦܝܫ ܠܗܘܢ ܕܝܒܐ ܘܩܪܓܐ ܘܟܩܠ ܚܕܟܡܐ ܝܘܡܢ̈ܐ ܕܠܐ ܡܐܟܘܠܬܐ، ܘܓܙ ܠܗܘܢ ܡܢ ܟܦܢܐ ܙܪܒܢܐ ܘܗܘܐ ܠܗܘܢ ܙܒܘܢ̈ܐ. ܘܝܕܥ ܠܗ ܒܝܗܝ ܐܪܝܐ ܘܐܡܝܪܗ ܩܬܝܗܝ، ܣܢܝܩ ܠܘܟܘܢ ܠܡܐܟܘܠܬܐ. ܐܡܝܪܗܘܢ ܩܬܗ ܐܚܢܢ ܠܐ ܝܘܚ ܥܒܕܚ ܚܫܐ ܕܓܢܢ، ܐܝܢܐ ܒܚܙܝܐ ܝܘܚ ܕܡܠܟܢ ܒܐܗܐ ܐܗܘܠ ܕܒܚܙܝܐ ܝܘܚ ܬܟܠܐ ܕܡܫܟܚܚ ܗܘܐ ܚܕ ܡܢܕܝ ܕܐܟܠ ܗܘܐ ܠܗ ܐܘܢ، ܕܐܬܝ ܗܘܐ ܠܩܘܬ. ܐܡܝܪܗ ܐܪܝܐ ܠܝܬ ܠܝ ܡܢ ܫܟ ܡܢ ܗܡܙܡܢܘܟܘܢ، ܐܝܢܐ ܚܘܫܘܢ ܠܐܟܐ ܘܬܡܐ، ܒܠܟܐ ܡܫܟܚܝܬܘܢ ܚܕ ܨܝܕܐ ܘܡܝܬܝܬܘܢ ܠܗ ܩܬܝ، ܘܗܘܐ ܩܬܝ ܘܩܬܘܟܘܢ ܬܘܪܣܝܐ. ܘܦܠܝܛ ܠܗ ܕܝܒܐ ܘܩܪܓܐ ܘܟܩܠ ܠܚܕܐ ܕܘܟܐ، ܘܥܒܕ ܠܗܘܢ ܡܨܠܚܬ ܘܐܡܝܪܗܘܢ، ܝܥܢܝ ܣܘܙܓܪܗܘܢ ܡܘܕܝ ܝܠܗ ܘܐܡܝܪܗܘܢ ܚܕ ܩܐ ܕܗܘ ܐܚܪܢܐ، ܡܠܢ ܡܘܕܝ ܫܘܠܢ ܝܠܗ ܡܢ ܕܐܗܐ ܡܢܕܝ، ܡܢ ܕܐܗܐ ܐܟܠܢܐ ܕܓܠܐ، ܝܥܢܝ ܓܘܡܠܐ، ܕܠܐ ܝܠܗ ܡܢ ܓܢܣܢ. ܐܘܦ ܠܐ ܪܥܝܢܐ ܡܢ ܪܥܝܢܢ، ܝܥܢܝ ܬܚܡܢܝܬ̈ܐ ܠܐ ܝܢܐ ܡܢ ܬܚܡܢܝܬ̈ܢ. ܬܝܡܘܢ ܗܠܗܠܚ ܠܐܪܝܐ ܕܐܟܠ ܠܗ ܘܡܐܟܠ ܠܢ ܐܘܦ ܐܚܢܢ ܡܢ ܒܣܪ. ܐܡܝܪܗ ܟܩܠ ܐܗܐ ܗܡܙܡܢ ܠܐ ܡܨܝܐ ܕܡܬܢܚ ܠܗ ܩܡ ܐܪܝܐ، ܡܣܒܒ ܝܗܒܐ ܝܠܗ ܚܬܪܓܡܘܬܐ ܠܓܘܡܠܐ ܘܐܡܝܪܐ ܝܠܗ ܩܬܗ ܒܓܢܗ. ܐܡܝܪܗ ܩܪܓܐ ܪܙܝܘܬܐ ܕܐܪܝܐ ܠܩܕܠܝ. ܘܚܫ ܠܗܘܢ ܘܥܒܝܪܗܘܢ ܟܣ ܐܪܝܐ ܘܐܡܝܪܗ ܩܬܗ ܐܪܝܐ: ܨܝܕ ܠܘܟܘܢ ܚܕ ܡܢܕܝ؟ ܐܡܝܪܗ ܩܪܓܐ: ܟܐ ܨܐܕ ܗܘ ܐܢܫܐ ܕܪܚܛ ܘܚܙܐ، ܘܐܚܢܢ ܗܠܐ ܒܪܚܛܐ ܐܝܬ ܒܝܢ ܐܘܦ ܠܐ ܚܙܝܬܐ، ܡܢ ܟܦܢܐ ܕܝܠܗ ܡܥܓܘܙܢ. ܐܠܐ ܫܠܡ ܠܢ، ܝܥܢܝ ܗܘܐ ܠܢ ܚܒܪܢ ܚܕ، ܘܬܘܚܡܢܢ ܥܡ ܥܘܕܠܐ ܕܐܢ ܫܠܡ ܥܠܢ ܡܠܟܐ ܒܬ ܡܓܘܒܚ ܠܗ. ܐܡܝܪܗ ܐܪܝܐ: ܡܘܕܝ ܝܠܗ ܡܬܚܡܢܬܘܟܘܢ؟ ܐܡܝܪܗ ܩܪܓܐ: ܐܗܐ ܓܘܡܠܐ ܐܟܠ ܓܠܐ ܕܒܥܒܕܐ ܝܠܗ ܟܐܦ ܠܟܣܠܢ، ܟܕ ܠܝܬ ܠܢ ܡܢܗ ܗܝܟ ܚܝܪ ܝܢ ܚܕ ܦܘܠܚܢܐ ܕܐܬܝ ܠܢ ܡܢܗ ܚܕ ܦܝܕܐ ܝܢ ܚܕܐ ܡܗܝܪܬܐ. ܟܕ ܫܡܥ ܠܗ ܐܗܐ ܚܒܪܐ ܟܪܒ ܠܗ ܐܪܝܐ ܘܐܡܝܪܗ: ܟܡܐ ܬܪܣܐ ܝܠܗ ܚܝܠܘܟܘܢ، ܘܟܡܐ ܡܓܢܓܙܢܬܐ ܝܠܗ ܗܡܙܡܢܘܟ، ܘܟܡܐ ܪܚܩܐ ܝܘܬ ܡܢ ܪ̈ܚܡܐ ܘܡܢ ܦܘܪܥܢܐ. ܘܠܐ ܝܗܘܐ ܘܓܒ ܩܬܘܟ ܕܡܩܫܕܪܬ ܗܘܐ ܟܣܠܝ ܒܐܗܐ ܗܡܙܡܢ، ܘܬܢܝܬ ܗܘܐ ܠܝ ܐܗܐ ܚܒܪܐ. ܟܕ ܨܦܝܝ ܒܝܕܥܝܐ ܝܘܬ ܕܝܗܒ ܠܝ ܚܬܪܓܡܘܬܐ، ܝܥܢܝ ܝܗܒ ܠܝ ܩܘܠܐ ܠܓܘܡܠܐ، ܘܡܘܩܡ ܠܝ ܥܡܗ ܩܘܠܐ ܒܫܪܝܪܘܬܝ. ܩܡܘ ܠܐ ܝܘܬ ܒܝܕܥܝܐ ܕܠܝܬ ܡܪܚܡܢܘܬܐ ܓܘܪܬܐ ܘܚܩܝܪܬܐ ܐܝܟ ܦܪܩܬܐ ܡܢ ܡܘܬܐ، ܘܡܩܒܠܬܐ ܕܗܘ ܕܡܢ ܙܕܘܥܬܐ ܟܐ ܗܘܐ ܒܣܬܐ. ܘܗܐ ܐܢܐ ܩܡ ܩܒܠܢܗ ܘܩܡ ܥܒܕܢܗ ܚܬܪܓܡ، ܘܠܐ ܥܒܕܢ ܚܝܢܬܘܬܐ ܥܠܘܗ. ܐܡܝܪܗ ܩܪܓܐ: ܠܐ ܝܘܢ ܒܝܕܥܝܐ ܡܘܕܝ ܝܠܗ ܒܐܡܪܐ ܡܠܟܐ، ܘܗܐ ܒܚܕ ܓܢܐ ܟܐ ܦܪܩܝ ܐܢܫ̈ܐ ܒܚܕ ܒܝܬܐ. ܝܥܢܝ ܒܚܕ ܐܢܫܐ ܟܐ ܦܪܩܐ ܚܕ ܟܠܦܬ، ܘܐܢܫ̈ܐ ܕܚܕ ܒܝܬܐ ܟܐ ܦܪܩ ܚܕ ܫܘܛܐ، ܘܒܚܕ ܫܘܛܐ ܟܐ ܦܪܩܝ ܒܢܝ̈ ܚܕ ܐܬܪܐ، ܘܒܢܝ̈ ܐܬܪܐ، ܘܟܐ ܦܪܩ ܡܠܟܐ، ܘܗܐ ܐܘܠܨܢܐ ܚܠܝܨܐ ܝܠܗ ܠܡܠܟܐ، ܘܐܢܐ ܒܬ ܥܒܕܢܘܟ ܙܟܝܐ ܒܩܘܠܘܟ، ܕܠܐ ܕܥܪܬ ܒܝܗ، ܘܠܐ ܗܘܐ ܥܠܘܟ ܚܕ ܝܘܩܪܐ ܒܐܗܐ، ܘܠܐ ܡܩܪܒܢܬ ܥܠܘܗ ܒܓܢܘܟ، ܘܠܐ ܦܩܕܬ ܠܟܠ ܐܢܫܐ ܥܠܘܗ، ܐܠܐ ܐܚܢܢ ܒܬ ܥܒܕܚ ܥܠܘܗ ܚܕܐ ܦܢܕ، ܘܦܢܕܢ ܒܬ ܗܘܐ ܩܬܢ ܘܩܬܘܟ ܝܘܬܪܢܐ ܘܙܟܘܬܐ. ܫܬܩ ܠܗ ܐܪܝܐ ܒܐܗܐ ܗܡܙܡܢ ܕܩܪܓܐ، ܟܕ ܝܕܥ ܠܗ ܩܪܓܐ ܠܪܙܝܘܬܐ ܕܐܪܝܐ، ܚܫ ܠܗ ܠܟܣ ܚܒܪ̈ܘܬܗ ܘܐܡܝܪܗ ܩܬܝܗܝ: ܗܘܡܙܡ ܠܝ ܥܡ ܐܪܝܐ ܕܐܟܠ ܓܘܡܠܐ. ܒܣ ܬܝܡܘܢ ܓܡܥܚ ܥܡ ܥܘܕܠܐ ܠܟܣ ܐܪܝܐ ܘܡܗܡܙܡܚ ܥܠ ܐܗܘܠܗ ܚܫܢܬܐ، ܘܡܚܙܚ ܠܚܫܢ ܘܡܚܙܚ ܐܟܠܬܐ ܕܚܡ ܘܦܫܡܬܐ ܥܠ ܫܘܠܗ. ܟܠ ܚܕ ܡܢܢ ܡܩܪܒ ܠܗ ܓܢܗ̈ܐ ܘܡܫܦܪ ܠܗ ܓܢܗ ܕܐܟܠ ܠܗ، ܘܕܥܪܝ ܐܢܝ ܬܪܝ ܐܚܪ̈ܢܐ ܥܠܗ ܘܡܣܠܝ ܠܗ، ܘܡܕܥܝ ܠܙܝܢܐ ܕܐܝܬ ܒܐܟܠܬܗ. ܘܐܝܡܢ ܕܥܒܝܕܐ ܠܢ ܐܗܐ، ܒܬ ܦܪܩܚ ܘܒܬ ܗܘܐ ܪܙܝ ܡܢܢ ܐܪܝܐ. ܘܥܒܝܕ ܠܗܘܢ ܗܕܟܐ ܘܐܬܐ ܠܗܘܢ ܟܣ ܐܪܝܐ. ܐܡܝܪܗ ܩܪܓܐ: ܝܐ ܡܠܟܐ، ܗܐ ܣܢܝܩܐ ܝܘܬ ܠܗܝܪܬܐ، ܘܓܒ ܝܠܗ ܥܠܢ ܕܕܒܚܚ ܠܗܘܢ ܚܝ̈ܢ ܚܠܦܘܟ. ܣܒܒ ܕܝܘܟ ܒܚܝܐ ܝܘܚ، ܘܐܢ ܐܢܬ ܡܝܬ ܠܘܟ ܐܘܦ ܐܚܢܢ ܒܬ ܡܝܬܚ ܡܢ ܒܬܪ ܡܢܘܟ. ܒܣ ܚܘܫ ܐܟܠܝ ܡܠܟܐ، ܘܗܕܐ ܒܣܡܝ ܝܠܗ ܒܕܐܗܐ. ܗܝܓܗ ܕܝܒܐ ܘܫܩܠ ܡܓܘܘܒ ܠܗܘܢ: ܫܬܘܩ، ܠܝܬ ܟܘ ܦܝܕܐ ܩܐ ܡܠܟܐ ܕܐܟܠ ܠܘܟ ܘܠܐ ܣܒܥ ܒܝܘܟ. ܐܡܝܪܗ ܫܩܠ: ܐܢܐ ܒܬ ܡܣܒܥܢ ܡܠܟܐ ܘܪܙܝ ܝܘܢ، ܚܘܫ ܐܟܠ ܠܝ. ܘܕܥܪܗܘܢ ܥܠܗ ܕܝܒܐ ܘܩܪܓܐ ܘܐܡܝܪܗܘܢ: ܐܢܬ ܛܡܐ ܝܘܬ ܘܡܘܪܕܪ. ܐܡܝܪܗ ܕܝܒܐ: ܐܢܐ ܠܐ ܝܘܢ ܡܘܪܕܪ، ܚܘܫ ܐܟܠ ܠܝ ܡܠܟܐ ܘܪܙܝ ܝܘܢ ܡܢ ܟܠܗ ܠܒܝ. ܘܢܓܘ ܠܗܘܢ ܒܝܗ ܩܪܓܐ ܘܫܩܠ ܘܐܡܝܪܗܘܢ: ܚܟܝܡ̈ܐ ܐܡܝܪܐ ܝܢܐ ܕܟܠ ܕܒܥܐ ܕܩܛܠ ܠܗ ܓܢܗ ܐܟܠ ܡܢ ܒܣܪܐ ܕܕܝܒܐ. ܘܚܫܒ ܠܗ ܓܘܡܠܐ ܕܐܘܦ ܐܘܢ ܐܢ ܡܩܪܒ ܠܗ ܓܢܗ ܕܦܐܫ ܐܟܝܠܐ ܒܬ ܡܫܟܚܝ ܐܘܦ ܩܬܗ ܚܕܐ ܚܘܫܬܐ، ܝܢ ܡܘܫܟܚ ܠܗܘܢ ܠܚܕܕܐ، ܐܝܟ ܕܡܘܫܟܚ ܠܗܘܢ ܠܥܘܕܠܐ ܚܒܪ̈ܘܬܗ. ܘܒܬ ܦܪܩ. ܐܘܦ ܐܪܝܐ ܒܬ ܗܘܐ ܪܙܝ ܡܢܗ. ܘܐܡܝܪܗ ܓܘܡܠܐ: ܐܢܐ ܒܬ ܡܣܒܥܢ ܠܡܠܟܐ ܘܒܣܪܝ ܒܣܝܡܐ ܝܠܗ ܘܡܗܢܝܢܐ، ܘܟܝܣܝ ܕܟܝܬܐ ܝܠܗ. ܚܘܫ ܐܟܠ ܠܝ ܡܠܟܐ ܘܡܐܟܠ ܐܘܦ ܠܣܪ̈ܒܙܗ ܘܒܢܝ̈ ܬܫܡܫܬܗ. ܪܙܝ ܝܘܢ ܒܐܗܐ ܗܝܓܗ ܐܡܝܪܗܘܢ ܕܐܒܐ ܘܩܪܓܐ ܘܫܩܠ: ܕܘܙ ܝܠܗ ܗܡܙܡܢ ܕܓܘܡܠܐ، ܘܡܪܐ ܚܣܘܬ ܝܠܗ ܘܒܗܘܢܢܘܬܐ ܡܗܘܡܙܡ ܠܗ، ܘܫܘܝܪܗܘܢ ܥܠܗ ܘܩܡ ܦܪܛܝ ܠܗ ܘܐܟܠ. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܡܫܡܥܬܘܟܘܢ، ܘܐܝܬ ܠܝ ܗܝܒܝ ܒܬ ܡܨܝܬܘܢ ܚܝܠܘܟܘܢ، ܘܐܝܟ ܕܐܝܬܠܢ ܥܝܕܐ ܗܡܫܐ ܡܢ ܒܬܪ ܩܨܬ ܐܝ ܐܡܪܚ ܚܕ ܫܥܪܐ ܝܢ ܚܕ ܡܢܕܝ، ܐܝܬ ܠܝ ܚܕ ܫܥܪܐ ܒܘܬ ܒܪܢܫܐ ܗܡܙܘܡܐ ܝܠܗ ܡܢ ܘܪܕܐ. ܘܪܕܐ ܓܘܘܒܐ ܝܠܗ، ܘܪܕܐ ܝܢ ܘܪܕܐ ܐܘ ܕܩܐܡ Google. ܘܪܕܐ ܓܘܘܒܐ ܝܠܗ ܩܐ ܒܪܢܫܐ، ܝܠܗ ܡܢ ܟܬܒܐ ܕܡܘܫܚܬܐ ܕܒܝܬ ܐܫܥܝܐ ܐܠܝܫܥ ܚܢܘ. ܦܬܐ ܕ78. ܐܕܝܐ ܒܪܢܫܐ ܗܡܙܘܡܐ ܝܠܗ، ܒܐܡܪܐ ܝܠܗ ܩܐ ܘܪܕܐ: ܝܐ ܘܪܕܐ ܫܦܝܪܐ، ܒܥܝܢ ܒܩܪܢܘܟ ܘܐܢܬ ܓܘܘܒܬ ܠܝ. ܡܒܘܥܐ ܕܚܝܢܐ ܕܓܠܝ ܠܝ ܫܪܪܐ ܫܒܘܩ ܡܢܘܟ ܠܝܬ ܠܝ. ܡܨܬ ܐܡܪܬ ܠܝ ܒܟܠ ܣܪܣܬܘܬܐ ܐܝܟܐ ܝܠܗ ܣܪܘܟ؟ ܠܒܢܝܬܐ ܕܐܝܬܘܬܘܟ ܘܠܒܓܪܬܐ ܕܫܘܦܪܘܟ ܥܠ ܡܢܝ ܣܦܪܘܟ؟ ܐܕܝܐ ܘܪܕܐ ܒܐܡܪܐ ܝܠܗ: ܕܐܟܝ ܝܘܢ ܒܓܝܪܐ ܘܒܢܝܐ ܠܐܝܬܘܬܝ ܠܐ ܝܕܥܢ ܒܓܢܝ. ܐܗܐ ܣܪ ܛܫܝܐ ܦܝܫܐ ܝܠܗ ܝܕܝܥܐ ܐܚܟܝ ܒܒܪܝܢܝ. ܐܝܢܐ ܟܐ ܝܕܥܢ ܕܐܢܐ ܐܘܦ ܙܐ ܐܢܬ ܫܩܝܠ ܠܢ ܐܝܬܘܬܐ ܡܢ ܠܒܐ ܕܐܪܥܐ ܒܚܕ ܚܝܠܐ ܛܫܝܐ ܓܘ ܡܬܘܡܝܘܬܐ. ܒܪܢܫܐ: ܘܪܕܐ ܒܗܪܢܐ، ܨܦܝܝ ܦܘܪܡܝ ܠܝ ܟܠܗ ܡܥܢܝܘܟ. ܐܝܢܐ ܣܢܝܩܐ ܝܘܢ ܠܝܕܥܬܐ ܒܘܫ ܙܘܕܐ ܡܩܕܡ ܕܩܒܠܢ ܠܪܥܝܘܟ. ܕܐܟܝ ܒܡܙܒܛܬ ܕܬܪܘܢ ܡܗܘܨܠܐ ܝܘܚ ܡܢ ܚܕ ܦܘܠܚܢܐ؟ ܐܢܐ ܟܕ ܚܝܐ ܘܦܪܘܫܐ كامل ܘܐܢܬ ܠܝܬ ܠܘܟ ܓܢܐ. ܘܪܕܐ: ܐܗܐ ܩܣܡܬܐ ܦܝܫܬܐ ܝܠܗ ܫܪܝܬܐ ܘܠܐ ܒܥܝܐ ܫܪܝܐ. ܕܐܝܬܠܢ ܒܪܝܢܐ ܕܦܝܫܐ ܝܠܗ ܩܪܝܐ ܐܬܝܐ ܡܬܘܡܝܐ. ܐܘ ܕܒܪܐ ܠܗ ܕܐܕܡ ܒܒܘܟ ܩܕܡܝܐ ܒܪܝܐ ܝܠܗ ܐܢܐ. ܒܢܝܚ ܠܗ ܒܥܦܪܐ ܐܢܐ ܕܠܐ ܪܘܚܐ ܘܐܢܬ ܦܪܡܝܢܐ. ܒܪܢܫܐ: ܘܪܕܐ ܓܘܓܢܐ، ܚܕܟܐ ܦܘܫ ܙܘܕܐ، ܦܚܠܬܐ، ܠܘܓܢܐ. ܘܪܕܐ ܠܘܓܢܐ، ܚܕܟܐ ܒܘܫ ܙܘܕܐ ܡܦܪܡ ܠܗ ܓܢܘܟ، ܕܡܨܢ ܩܒܠܢܗ ܐܗܐ ܦܟܝܪܘܟ ܘܬܒܥܢ ܪܥܝܢܘܟ. ܕܐܟܝ ܦܘܪܡܝ ܠܘܟ ܕܟܝܢܐ ܕܬܪܘܢܬܢ ܐܝܬ ܠܗ ܒܪܝܢܐ؟ ܐܝܟܐ ܝܠܗ ܛܫܝܐ ܐܗܐ ܥܒܘܕܐ ܗܕܟܐ ܡܨܝܢܐ؟ ܘܪܕܐ: ܕܘܣܬܝ ܡܘܚܒܐ، ܒܬ ܓܘܒܢܗ ܐܗܐ ܒܩܪܬܘܟ، ܕܡܙܒܛܢ ܩܬܘܟ ܒܢܘܗܪܐ ܨܦܝܐ ܠܥܠ ܡܢ ܣܦܪܬܘܟ. ܩܐ ܟܠ ܐܝܬܘܬܐ ܢܫܡܬܐ ܘܕܠܐ ܢܫܡܐ ܐܝܬܢ ܡܪܝܙܢܐ. ܗܘ ܕܒܥܡܪܐ ܝܠܗ ܓܘ ܥܘܡܩܐ ܕܪ̈ܘܡܐ ܘܕܡܪܐ ܝܠܗ ܕܟܝܢܐ. ܒܪܢܫܐ: ܘܪܕܐ ܡܫܘܬܐ، ܗܘܬ ܒܣܝܡܐ ܩܐ ܡܕܥܢܘܬܘܟ. ܠܝܬ ܠܝ ܚܕܐ ܦܟܪ ܒܠܟܐ ܒܬ ܟܠܝܐ ܓܘ ܐܘܪܚܐ ܕܝܕܥܬܘܟ. ܫܒܘܩ ܡܫܘܦܪܘܟ ܥܓܝܒܐ ܘܚܙܝܬܘܟ ܓܪܫܢܬܐ ܕܠܐ ܐܬܝ ܠܣܪܒܐ. ܕܐܟܝ ܩܘܫܕܪܘܟ ܠܡܕܒܘܩܐ ܓܢܘܟ ܥܡ ܒܪܘܢܐ ܕܚܘܐ؟ ܘܪܕܐ: ܡܠܝܠܐ ܚܟܝܡܐ، ܬܪܘܢ ܟܝܢܐܝܬ ܓܪܝܫܐ ܝܘܚ ܡܐܪܥܐ. ܟܠ ܚܕ ܩܐ ܓܢܣܗ ܕܝܗܒܠ ܚܝܘܬܐ ܕܡܩܝܡ ܠܗ ܙܪܥܐ. ܐܢܬ ܡܩܪܘܒܐ ܝܘܬ ܚܝܠܐ ܥܒܘܕܐ ܘܐܢܐ ܚܫܘܫܐ. ܝܢ ܒܚܒܪ̈ܐ ܐܚܪ̈ܢܐ ܐܢܐ ܕܚܠܫܐ ܘܐܢܬ ܗܘ ܦܪܘܫܐ. ܒܪܢܫܐ: ܘܪܕܐ ܓܪܫܢܐ، ܟܠ ܚܕ ܓܘܘܒܘܟ ܩܢܬܐ ܝܠܗ ܕܫܪܪܐ. ܡܠܝ ܠܘܟ ܚܝܠܝ ܠܩܛܝܬܘܟ ܣܪܣܬ ܬܒܥܢ ܒܕܘܡܪܐ. ܐܝܢܐ ܬܢܝ ܠܝ، ܡܘܕܝ ܝܠܗ ܢܝܫܐ ܕܡܪܢ ܥܠܝܐ، ܕܩܬܘܟ ܒܢܝܐ ܝܠܗ ܓܘܫܡܐ ܡܩܝܢܘܬܐ ܘܩܬܝ ܒܐܢܫܝܐ؟ ܘܪܕܐ. ܐܢܬ ܒܪܝܘܟ ܝܠܗ ܒܨܠܡܐ ܘܝܕܥܬܐ ܕܐܝܡ ܬܚܪܬ ܠܗ. ܩܬܝ ܝܗܒܠ ܠܗ ܫܘܦܪܐ ܕܫܕܠܢܘܟ ܩܕ ܠܐ ܡܢܫܬ ܠܗ. ܦܬܘܟ ܡܘܟܠܝ ܠܗ ܝܪܝܬܐ ܕܒܙܒܩ ܠܗ ܒܪ ܙܪܥܝ ܒܥܕܢܗ، ܐܝܢܐ ܕܢܕܟܬܐ ܕܦܠܝܛܐ ܝܘܢ ܡܢܗ ܒܘܓܪܐ ܠܗ ܒܓܢܗ. ܒܪܢܫܐ. ܘܪܕܐ ܡܘܚܒܐ، ܫܒܘܩ ܠܝ ܐܘܦ ܠܐܟܐ ܡܟܦܢ ܪܫܐ، ܘܛܥܢܢ ܡܢܬܘܟ ܩܐ ܢܨܝܚܬܘܟ ܕܠܐ ܗܝܟ ܕܘܪܫܐ. ܐܚܟܝ ܡܕܥ ܠܝ ܩܡܘܕܝ ܐܢܐ ܐܝܬ ܠܝ ܠܫܢܐ ܘܚܙܝܬܐ ܡܥܓܒܢܬܐ، ܘܐܢܬ ܠܝܬ ܠܘܟ ܐܢܐ ܘܠܐ ܝܘܬ ܓܘܓܢܐ. ܘܪܕܐ. ܗܐ ܟܡ ܕܘܙ ܝܘܬ ܐܢܐ ܚܠܥܬ̈ܐ ܝܗܒܐ ܠܗ ܩܬܘܟ، ܕܚܙܬ ܠܒܪܝܬܗ ܘܡܣܩܬ ܠܗ ܫܘܒܚܐ ܒܡܡܠܠܐ ܕܣܦܬܘܟ. ܩܬܝ ܝܗܒܠ ܠܗ ܪܢܓܐ ܠܘܓܢܐ ܘܪܝܚܐ ܥܛܪܢܐ، ܕܥܓܒܬ ܦܘܠܚܢܗ ܘܕܠܐ ܗܘܝܬ ܡܢܫܬ ܕܡܨܐ ܟܠ ܚܝܠܢܐ. ܒܪܢܫܐ. ܘܪܕܐ ܡܥܓܒܢܐ، ܓܗܐ ܕܠܐ ܩܝܣ ܟܕ ܠܒܝ ܥܝܩܐ، ܝܗܒܝ ܝܘܬ ܓܘܪܐܬ ܘܛܪܝܕܐ ܠܦܫܡܬܝ ܐܦܢ ܐܢܬ ܫܬܝܩܐ. ܒܣ ܟܡ ܕܘܙ ܝܘܬ ܠܐ ܡܨܢ ܕܪܩܠܢ ܠܫܪܪܐ ܕܚܠܥܬܘܟ، ܫܒܘܩ ܠܝ ܕܚܩܪܢܘܟ ܡܢ ܟܠܗ ܠܒܝ ܒܟܬܒܬܐ ܕܗܩܝܬܘܟ. ܘܪܕܐ. ܠܝܬ ܠܝ ܠܫܢܐ ܕܛܥܢܢ ܡܢܬܘܟ ܗܡܙܡ ܣܦܘ̈ܬܝ، ܗܠ ܩܐ ܡܪܢ ܐܗܐ ܐܝܩܪܐ ܕܝܗܒܠ ܠܘܟ ܩܬܝ. ܐܢܐ ܓܠܐ ܝܘܢ ܘܐܢܬ ܚܕ ܒܪܢܫܐ ܟܐ ܝܕܥܬ ܒܓܢܘܟ، ܕܠܚܩܪܐ ܘܪܘܡܪܡܐ ܚܫܝܚܐ ܝܠܗ ܐܚܟܝ ܡܪܝܐ ܒܪܝܢܘܟ. ܘܗܘܝܬܘܢ ܪܒܐ ܒܣܝܡ̈ܐ ܘܐܝܬ ܠܝ ܗܝܒܝ ܒܚܝܠܐ ܕܐܠܗܐ ܡܨܘܝܘܢ ܚܝܠܘܟܘܢ، ܘܫܒܩܢܘܟܘܢ ܒܫܝܢܐ ܗܠ ܫܒܘܥܐ ܕܐܬܐ، ܐܠܗܐ ܡܢܬܐ، ܚܙܚ ܠܘܟܘܢ ܚܕܝܐ ܘܣܠܡܬ. ܒܣܝܡ̈ܐ ܪܒܐ.